stretched, man. 2017. Trezzy, Trilogy. Yeah. ကြည့်ဘောချေလုံးရက်ခဲတာထောင်900ခုတန်းနဲ့6ခုတော့ဝတော်လာလည်းရှိပါဖြူနေစိတ်ဝေးရမှာ6ခုအဲ့တော့အစင်းကလည်းကောင်းဘူးနောက်ဆုံးနဲ့ဥပီထိုင်လူကြောက်တဲ့ယူပီးစတိုင်နဲ့ပြန်ပြောရင်ခုဒီမိုက်စိတ်ပြက်ရက်ပြက်ဖြစ်နေခဲ့တဲ့ပညာရေးတဲ့လူတွေရဲ့စိတ်ကတချို့ကိုလဲငါသိရသေးတယ်အဖေနဲ့မင်းရှင်အေးခဲ့ကြာရှုံးမှုမြင်မှသေးတယ်ငါလဲငါရှာပြီးငါဆုံးဒီရောက်အောင်ငါပြေးမယ်ဒါပ
Don't mama target with so beat or cool or nah. Machine or running, took a pull, I'm a la.
Ở kế đó chơi thì mê u khách tàng ngã. Hàn sang tên mà quay up lên ngày nghe ngày dễ bật quá. Thì kèm nhà tên cả lệch trẻ. Mà nhẹ này mê phô biển. Thì nhẹ mê wishy lâu đồ. Thì khèn là sống tầm con lộ. Chí nè là thí chè nè đen nhà nè. Ê mà để con lộ ngủ mí nhạc qua chè mà dê. Hold up.